ମାମୁ ଗୁଆ, ଏ ପିଲା, ମତେ ଯାହା ଲାଗୁଛେ ମାନେ ନିଶ୍ଚୟ ଶୁନଲେ ନ କାମ ଡାକ ବୋଲୁଛେ। ଶୁଣ ଗୋ ମାମୁ। ଛେ ପିଲା, ଇ ମା ମାନକେ ସେ ମା ମାହେଶ୍ୱରୀ, ସୁରେଶ୍ୱରୀ, ମା ମାଣିକେଶ୍ୱରୀ, ମା ବୃନ୍ଦାବତୀ ସବୁବେଲେ ତାଙ୍କର ପଣତକାନିରେ ଘଣ୍ଟ ଘୋଡ଼େଇ ରଖିଥାଉନ୍। ଏନ୍ତା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ, ଦୁଃଖ ଯାଇ ସୁଖ ପ୍ରାପ୍ତି ହଉ। ବଲ ଆନନ୍ଦେ ଏକବାର। ହରି ବୋଲ। ଆଉ ଥରେ। ହରି। ଛେ ପିଲା, ଇ ମା ମାନଙ୍କର ଲାଗି ପଦେ। ହଏ। କାଏଁଟା ଜାନିଛ? କାଏଁଟା? ଆର୍ ତୋର୍ ଦର୍ଶନ ଟିକେ ପାଇମି ବୋଲି ଗୋ ମା, ଆସିଛେଁ ମୁଇଁ ଧାଇଁ। ମୋର୍ ମା ଗୋ ଦେଖା, ମତେ ଦେଖା ଦେବୁ କି ନାଇଁ? ମା, ମା ବୋଲି କେତେ ମୁଇଁ ଡାକୁଛେଁ, ତୋର୍ ମନ୍ଦିର ଭିତେ ମୁଇଁ ଥାଇ। ମୋର୍ ମା ଗୋ, ହେ ମୋର୍ ଡାକ୍ ଶୁଣୁଛୁ କି ନାଇଁ? ମୁଇଁ ଦୁଃଖିନୀ ଅଭାଗିନୀ କାଣା ପାଏମି, ଜୀବ ଥିବା ଯାକେ ତୋର୍ ସେବା କରୁଥିମି। ମୁଇଁ ଦୁଃଖିନୀ ଅଭାଗିନୀ କାଣା ପାଏମି, ଜୀବନ ଥିବା ଯାକେ ତୋର୍ ସେବା କରୁଥିମି। ତୁଇ ମା ହେ, ହାୟ ହାୟ, ଓହୋ, ହେ ହେ। ହେ ତୁଇ ମା ହେ, କାହେ ରାଜେ ରୁଷି ଦେଇଛୁ, ବସି ଦେଇଛୁ, ନାହିଁ ଶୁଣୁଛୁ। ହିରଣୀ। ହଁ। ହେ ମା ବୋଲି ଡାକ ଦେଉଛେଁ ମୁଇଁ ଗୋ ମା ତୁଇ। ହେ। ଥୁପେ ହେଣେ, ହେ ମା ରୋଚେ ହେଣେ, ହେ ମା ଟିକେ ହେଣେ ନାହିଁ ଶୁଣୁଛୁ। ସତେ ଗୋ ମାମୁ। ହେ ମା ବୋଲି ଡାକ ଦେଉଛେଁ ମୁଇଁ ଗୋ ମା ତୁଇ କାହେ ରାଜେ, ହେ ମା କାହେ ରାଜେ ନାହିଁ ଶୁଣୁଛୁ। ମା ବୋଲି ଡାକ ଦେଉଛେଁ ମୁଇଁ ଗୋ ମା ତୁଇ କାହେ ରାଜେ ରୁଷି ଦେଇଛୁ। ଛି ନନୀ। ହଁ। ମା ଶୁନଲେ କି ନାଇଁ ବୋଲୁଛେଁ। ମାମୁଁ ଗୋ, ମା ଶୁନଲେ କି ନାଇଁ? ମା ଶୁନବାଟା ଶୁନଲେ। ହଏ, ହଏ। ବାବା ଟିକେ ନି ଶୁନୁଛନ୍। କେନ୍ତା? ହେ ମାଇ, ବାବା ମାନକେ ଫେର୍ ଡାକବାକେ ପଡ଼ବା। ସତେ ଗୋ ମାମୁଁ। ଛି ପିଲା। ଆରେ ହେ, ହେ ଦେବ ଦେବ ମହାଦେବ ଡମରୁ ଧରା, ଡମରୁ ଧରା। ଆରୋ ହୋ, ଇ ତାଙ୍କର ଦୟା ବଲେ ଚଲେ ସାରା ସଂସାର, ସାରା ସଂସାର। ଏ ମା, ସତେ? ଇ ଚାଲ ଚାଲ ଯିମା ବାବାର ଧାମ ଏଥର, ସାହେବ ଆମକୁ ସେ ନାଗେଶ୍ୱର। ଚାଲ ଚାଲ ଯିମା ବାବାର ଧାମ ଏଥର, ସାହେବ ଆମକୁ ସେ ନାଗେଶ୍ୱର। ଇ ତାଙ୍କର ଦୟା ବଲେ ଅଛେ ଆମର ମୁକ୍ତି ଦୁଆର, ଇ ସ୍ୱର୍ଗପୁର। ଏ ନାନୀ। ହଁ। ସେ ବାବା ଶିରେ ଚଢ଼େଇ ଦେବା ଦୁବି ଗୁରସ ବେଲ ପତର। କରବେ ପାରି ତ୍ରିଶୂଳଧାରୀ ଜଟିଆ ବାବା ଉମାପତି ସେ ନାଗେଶ୍ୱର। ତାଙ୍କର ଶିରେ ଚଢ଼େଇ ଦେବା ଘି ଗୁରସ, ହେ ବଡ଼ି ଘି ଗୁରସ, ମାଇକି ଘି ଗୁରସ ବେଲ ପତର। ଛି ନନୀ। ହଁ। ତେହେରୁ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ହେ ଖାଲ ଆଡ଼େ ନାଇଁ ଯ, ଆର୍ ମାନେ ପଡ଼ିଗଲେ ଉଠି ବି ନାଇଁ ପାର। କେନ୍ତା ହେଇଥିବ ଦେଖୁଛୁ ସତରେ। ଛି ମାମୁ ବୁଆ। ଇ ଶୀତ କାକର କେତେ ମାଡ଼ି ଆସୁଛେ, ହଁ, ହଁ, ଶୀତ ଲାଗୁଛେ, ହେଲେ ବି ଉଷୁମ ଲାଗୁଛେ। ବାବନା ଗାଉଥିଲେ ଟିକେ ମଇକେ ତାକତ ଲାଗୁଛି। ଶୀତ କାକର କେତେ ମାଡ଼ି ଆସୁଛେ, ହଁ, ହଁ, ଶୀତ ଲାଗୁଛେ, ହେଲେ ବି ଉଷୁମ ଲାଗୁଛି। ବାବନା ଗାଉଥିଲେ ଦେହିକେ ମଇକେ ତାକତ ଲାଗୁଛି। ତାଙ୍କର ମହିମାଟା ସଂସାର ସାର, ସବୁ କରିଥିସନ୍ ସେ ତ ନିଜର। ତାଙ୍କର ମହିମାଟା ସଂସାର ସାର, ସବୁ କରିଥିସନ୍ ସେ ତ ନିଜର। ଉମାପତି ଜଟିଆ ବାବା ସେ ନାଗେଶ୍ୱର, ହେ ଭୋଳା ଶଙ୍କର ପାର୍ବତୀ ବର। ଏ ନୁନି, ହଁ। ସେ ବାବା ଶିରେ ଚଢ଼େଇ ଦେମା ଲୋ ଘିଗୁରସ ବେଲ ପତର। କରବେ ପାରି ତ୍ରିଶୂଳ ଧରି ଜଟିଆ ବାବା ଉମାପତି ସେ ନାଗେଶ୍ୱର। ତାଙ୍କର ଶିରେ ଚଢ଼େଇ ଦେମା ଲୋ ଘିଗୁରସ, ଘିଗୁରସ, ଇ ବନି ଘିଗୁରସ ବେଲ ପତର। ଛି ମମକୁଆ, ଇହାଦେ ହେଲେ ଶୁନଲେ କି ନାଇଁ ବୋଲୁଛେ। ଇନ୍ତା ଇନ୍ତା କରିଦେଉଛନ୍ ଦେଖ। ହେ ମରା ଶୁନବର୍ କିଏ? ଆର୍ କେନ୍ତା କରି ଶୁନବେ? ଏ ବାବା ତ ଶୁନଲେ। ହଏ। ହେ, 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 କଲିଆ ବାବା ନି ଶୁନୁଛନ୍। ଛି, କେନ୍ କଲିଆ ବାବା? ହେ, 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 ଜଗନ୍ନାଥ କଲିଆ ବାବା। କଲିଆ ବାବା। ସତେ ମାମୁ। ହେ ଜଗତର ନାଥ ଜଗନ୍ନାଥକେ ଫେର୍ ଡାକବାକେ ପଡବା। ଛି ମାମୁ ଗୁଆ। ହେ ଡାକି ଡାକି ମୁଇଁ ଥକି ଗଲି ନା। ହେ, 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 ଲା, ଲା, ଲା। ହେ ଡାକି ଡାକି ମୁଇଁ ଥକି ଗଲି ନା। ହେ ଡାକି ଡାକି ମୁଇଁ ଥକି ଗଲି ନା। ଆର୍ ନାଇଁ କର ମତେ ଅନ୍ତର। ଥରେ ହେ ଗୁଲଗୁଲା। ଏ ମୋର ନୀଳାଚଳିଆ କଳା ଠାକୁର। ଏ ମୋର ନୀଳାଚଳିଆ କଳା ଠାକୁର। ଏ ନନୀ, ହଁ। ସେ ଜଗତର ନାଥ ଜଗନ୍ନାଥ ଯଦି ଆଜି ଦୁଃଖୀରେ ଡାକି ନାଇଁ ଶୁଣିବେ, ଏ ସାରା ସଂସାରେ, ହଁ। ସାରା ବିଶ୍ୱରେ, ହଁ। ସାରା ବ୍ରହ୍ମାଣ୍ଡରେ, ଏ ସାରା ଦୁନିଆରେ ଏଇ ଦୁଃଖୀରେ ଡାକି ଆର୍ କିଏ ଶୁଣବା ବୋଲୁଛେ? ଏ ନନୀ, ହଁ। ସେ ଜଗତର ନାଥ ଜଗନ୍ନାଥ ଯଦି ନୀଳାଚଳିଆ ଆଜି ମୋର୍ ଡାକି ନାଇଁ ଶୁଣବେ, ହଁ, ହଁ। ଏଇଠାରେ ଆଉ ମରିଯିମି ନନୀ। ହେ ମା, ହେନ୍ତା ନାଇଁ କହ ଆଜି। ହେ ଡାକି ଡାକି ମୁଇଁ ଥକି ଗଲି ନା। ଡାକି ଡାକି ମୁଇଁ ଥକି ଗଲି ନା। ଡାକି ଡାକି ମୁଇଁ ଥକି ଗଲି ନା। ନାଇଁ କହନା ମତେ ଅନ୍ତର। ଏ ମୋର ନୀଳାଚଳିଆ କଳା ଠାକୁର। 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 କିଏ ରେ? I am ନିଜେ, ନିଜେ, ନିଜେ। ଇସ୍। କିଏ ରେ? ପୁନି ପତର ପାନ ଟଲା ପଲ। ପୁନି ପତର ପାନ ଟଲା ପଲ ଦଉଲେ ବାଜଲା ଖରା। ପୁନି ପତର ପାନ ଟଲା ପଲ ଦଉଲେ ବାଜଲା ଖରା। ସତେ। ମହାଦେବ ବାବା ସାନ୍ତାନୀ ଦେ। ନି? ହଁ, ହଁ। ଏ ଆଜି ଚମ୍ପଡ଼ି ତେ ଧରା। ଇସ୍। ଏ ହେ, ଚାଲ ଗୋ ଯିମା ଗୁଡ଼ି। ମାଇଲା ରେ। ଚାଲ ଗୋ ଯିମା ଗୁଡ଼ି। ସତେ, ସତେ। ଗୁଡ଼ିକେ ଗଲେ ପାନ୍ ଢଲାମା। ହଏ, ହଏ, ହଏ। ଗୁଡ଼ିକେ ଗଲେ ପାନ୍ ଢଲାମା। ଧରେଇ ଦେମି। ବାବୁ ହୋ କି ନନୀ ହେଉ। ହଏ, ହଏ, ହଏ। ବାବୁ ହୋ କି ନନୀ ହେଉ। ଯା ମରି ଯା। ତୁହି ଲୋକ ଘା ଖେଲାମା। ବାବୁ ନି ନି ତ, ମତେ ହଉରେ ଗାଡ଼ସୁଆ। ଏ ନନୀ, ହଁ। ହି ଜାନୁଛ, ଶୁନୁଛ, ସବୁ ଦେଖୁଛ, ନାଇଁ ଜାନଲେ ଖେଳେଉଛ, ମନ୍ଦିର ଭିତରେ ବସି ଦେଇଛ। ଜାନୁଛ, ଶୁନୁଛ, ସବୁ ଦେଖୁଛ, ନାଇଁ ଜାନଲେ ଖେଳେଉଛ, ମନ୍ଦିର ଭିତରେ ବସି ଦେଇଛ। ଶୁନୁଛ କି ନାଇଁ ଶୁନି ପାରୁଛ, ଦେଖୁଛ କି ନାଇଁ ଦେଖି ପାରୁଛ। ଶୁନୁଛ କି ନାଇଁ ଶୁନି ପାରୁଛ, ଦେଖୁଛ କି ନାଇଁ ଦେଖି ପାରୁଛ। ହେଇ ଘରର କେ ବଧିର, ପ୍ରଭୁ ମୋର୍ ବେଲକେ କେ ବଧିର। ଏ ନନୀ। ହଁ। ଏ ମୋର ନୀଲା ଚଲିଆ ଗୋଲା ଠାକୁର, ଏ ମୋର ନୀଲା ଚଲିଆ ଗୋଲା ଠାକୁର, ହେ ମୋର ନୀଲା ଚଲିଆ ଗୋଲା ଠାକୁର, ର, ର, ଏ ମୋର ନୀଲା ଚଲିଆ ଗୋଲା ଠାକୁର। ଛି ନନୀ। ହଁ। ହେନ୍ତା ହେଲେ ଯିମା ନହେଲେ ବନି। ହଁ। ଇନେ ଗୁନ୍ଦଲେ ହେଇକରି କିଛି ଲାଭ ନାଇଁ ନ। ହୁଏ ତ। ହୁଏ।